ତ ହେ ଗାଇସ୍, ଜୟ ଜଗନ୍ନାଥ। ଫାଇନାଲି ଆଉ ଗୁଟେ ମୋର୍ ନ୍ୟୁ ମିନି ବ୍ଲଗ୍‌କେ ଆପଣମାନକେ ସ୍ୱାଗତମ୍। ତ ଆଉ ଗୁଟେ ମିନି ବ୍ଲଗ୍‌ରେ ଆପଣମାନକେ ଗୁଟେ ଜିନିଷଟେ କହେବାର୍ ଲାଗି ଚାହୁଁଛେଁ ଯେ ଯେକୌଣସି ଜାଗାରେ ବି ଆପଣ କାମ କଲେ ଏନ୍ତା କାମ ଦେଖବାର୍ ଲାଗି ନାଇଁ ମିଲେ ଆପଣମାନକେ। ତ ଫାଇନାଲି ଦେଖିପାରୁଥିବେ, ତଲେ ଯେନ୍ଟା ଢଲେଇ କାମ ଚାଲିଛେ, ସେଟା ରଡ୍ ଦେଇକିନା 10 ବାଇ 10ରେ ରଡ୍ ବାନ୍ଧା ହେଇଛେ 8 mm, ଆଉ ତାର୍ ଉପରେ ଏଟା ଢଲେଇ ଚାଲିଛେ। ଆଉ ଢଲେଇଟା ଆମର୍ ପିଲାମାନେ ସମସ୍ତେ କରୁଛନ୍। ଆଉ ଯେନ୍ଟା ଢଲେଇ ଚାଲିଛେ କି ଯେନ୍ଟା ମସିନ୍‌ଟା ଦେଖିପାରୁଥିବେ ସିଆଡ଼େ, ମସିନ୍‌ରେ ପୁରା ପ୍ରେସର୍ ଦେଇକିନା ମାରୁଛନ୍। ଏତେ ପ୍ରେସର୍ ଦଉଛନ୍ ଯେ ମାନେ ଭୂକମ୍ପ ଆଇଲେ ବି କିଛି ନାଇଁ ହୁଏ। ମାନେ ଏତେ ମଜବୁତ୍‌ରେ ଆମର୍ କାମଟା ହେସି ଆଉ ଏତେ ଭଲସେ ବି କରସୁଁ। ଆଉ ଏ ମସିନ୍‌ଟା ମାରୁଛନ୍, ଦେଖୁନ୍ କେନ୍ତା ଦୁଇ ଲୋକ୍ ଧରିକିନା, ତ କେତେ ମଜବୁତ୍‌ରେ କାମ୍ ନାଇଁ ହଉଥିବା। ଫାଇନାଲି ଆମର୍ ଇଆଡ଼େ ଲେଡ଼ିସ୍ ଆଉ ଜେଣ୍ଟସ୍ ମାନେ ମିଶିକିନା କାମ୍ କରୁଛନ୍, ଯେହେତୁ ଲୋକାଲ୍ ଲେବର୍ ପିଲାମାନେ ଆମର୍ ବଲାଙ୍ଗୀରର, ଆଉ ବହୁତ ଭଲ୍ କାମ୍ କରସନ୍ ବଲାଙ୍ଗୀରର ପିଲାମାନେ। ଆଉ ରଡ୍ କାମଟା ଦେଖିପାରୁଥିବେ, 10 ବାଇ 10 ବନ୍ଧା ହେଇଛେ। ଆଉ ଏନ୍ତା ରଡ୍ କାମ୍ ବାନ୍ଧିକରି ଏକା ଗୁଦାମ ଭିତରେ କରାହଉଛେ। ଗୁଦାମଟା ବି କେଡ଼େ ବଡ଼ ଅଛେ, ଆପଣମାନେ ଦେଖିପାରୁଥିବେ, ଯେନ୍ତା କି ଦୁଇରୁ ତିନିଟା ଭଲିବଲ୍ ଫିଲ୍ଡ ହେଇଯିବା। ଆଉ ଇଆଡ଼େ ଫାଇନାଲି ବର୍ଷା ବି ଟିକେ ହଉଥିଲା ବାହାରେ, ତ ଭିତରେଟା କାମ ଚାଲିଛେ ବୋଲିକରି କିଛି ଅସୁବିଧା ନାଇଁ, ଫିର୍ ବି ବର୍ଷାରେ ବି କାମଟା କମ୍ପ୍ଲିଟ୍ ହେଇଯାଇଛେ। ଜୟ ଜଗନ୍ନାଥ।